ኦሪት ዘልደት ምዕራፍ 31። ወሰምዐ ያዕቆብ ነገሮሙ ለደቂቀ ላባ ዘይቤሉ ነሥአ ያዕቆብ ኵሎ ንዋየ አቡነ ወእምንዋየ አቡነ አጥረዮ ለዝንቱ ኵሉ ክብር። ወርእዮ ያዕቆብ ለላባ ከመ ኢኮነ ከመ ትካት ገጹ ምስሌሁ። ወይቤሎ እግዚአብሔር ለያዕቆብ ሑር ወግባእ ብሔረ አቡከ ወአዝማዲከ ወአነ እሄሉ ምስሌከ። ወጸውዖን ያዕቆብ ለልያ ወለራሔል ውስተ ሐቅል ኀበ ምርዓይ። ወይቤሎን ናሁ አነ እሬኢ ገጾ ለአቡክን ከመ ኢኮነ ምስሌየ ከመ ትካት ወአምላኩ ለአቡየ ሀሎ ምስሌየ። ተአምራ ከመ በኵሉ ኃይልየ ተቀነይኩ ለአቡክን። ወአቡክንሰ አሕዘነኒ ወወለጠ ዐስብየ 10 ጊዜ። ወኢያብሖ እግዚአብሔር ያሕስም ላዕሌየ። ወለእመ ይቤለኒ ዘኅብር ይኩን ዐስብከ ይወልዳ ኵሎን አባግዕ ዘኅብር ወለእመ ይቤለኒ ጻዕዳ ይኩን ዐስብከ ይወልዳ ኵሎን ጻዕዳ። ወነሥአ እግዚአብሔር ኵሎ አባግዒሁ ለአቡክን ወወሀበኒዮን ሊተ። ወእምዝ አመ ይፀንሳ እሬኢ በአዕይንትየ በሕልም ወናሁ አባሕኩ ዘአባግዕ ወዘአጣሊ የዐርጉ ዲበ አባግዕ ወዲበ አጣሊ ጻዕዳ ወዘኅብረ ሐመድ ወዘኰሳኵስ። ወይቤለኒ እግዚአብሔር በሕልም ያዕቆብ ያዕቆብ ወእቤ ነየ አነ ምንትኑ። ወይቤለኒ ነጽር በአዕይንቲከ ወርኢ አባሕኩ ዘአባግዕ ወዘአጣሊ የዐርጉ ዲበ አባግዕ ወዲበ አጣሊ ጻዕዳ ወዘኅብረ ሐመድ ወዘኰሳኵስ እስመ ርኢኩ ኵሎ ዘይገብር ላዕሌከ ላባ። አነ ውእቱ እግዚአብሔር አምላክከ ዘአስተርአይኩከ በብሔር በኀበ ቀባእከ ሊተ ሐውልተ ወበህየ በጻሕከ ሊተ ብፅዓተ። ወይእዜኒ ተንሥእ ወሑር ውስተ ብሔር ኀበ ተወለድከ ወአነ እሄሉ ምስሌከ። ወአውሥአሁ ወይቤላሁ ቦኑ እንከ ዘብነ ርስት ውስተ ቤተ አቡነ። አኮኑ ከመ ነኪር ንሕነ በኀቤሁ ወሤጠነ ወበልዐ ሤጠነ። ወዝ ኵሉ ክብር ዘነሥአ እግዚአብሔር እምአቡነ ለነ ውእቱ ወለውሉድነ። ወይእዜኒ ግበር ኵሎ ዘይቤለከ እግዚአብሔር። ወተንሥአ ያዕቆብ ወነሥአ አንስቲያሁ ወደቂቆ ወጸዐኖሙ ዲበ አግማል ወነሥአ ኵሎ መራዕይሁ ወቆሳቁሳቲሁኒ ዘአጥረየ በማእከለ አፍላግ ወኵሎ ዘዚአሁ ወሖረ ኀበ አቡሁ ይስሐቅ ውስተ ምድረ ከነዓን። ወላባሰ ሖረ ኀበ ይቀርዕ አባግዒሁ ወሰረቀት ራሔል አማልክተ አቡሃ። ወያዕቆብሰ ሀቦ ለላባ ሶርያዊ ወኢያኅድኦ ከመ የሐውር። ወሖረ ውእቱ ወኵሉ ዘዚአሁ ወዐደወ ፈለገ ወኀደረ በደብረ ገለዓድ። ወዜነውዎ ለላባ ሶርያዊ ከመ ሖረ ያዕቆብ። ወነሥኦሙ ላባ ለኵሎሙ አኀዊሁ ወዴገኖሙ ምሕዋረ ሠሉስ መዋዕል ወረከቦሙ በደብረ ገለዓድ። ወመጽአ እግዚአብሔር ኀበ ላባ ሶርያዊ በሕልም ሌሊተ ወይቤሎ ዑቅ ኢትንብብ ኅሡመ ላዕለ ያዕቆብ ገብርየ። ወረከቦ ላባ ለያዕቆብ ወያዕቆብሰ ይተክል ኀይመቶ ውስተ ደብር። ወአቀሞሙ ላባ ለአኀዊሁ ውስተ ደብረ ገለዓድ። ወይቤሎ ላባ ለያዕቆብ ምንተ ገበርኩ ጽሚተ ዘትትኀጥአኒ ወትሰርቀኒ አዋልድየ ከመ ዘበኵናት ፄወወ። ወሶበ ነገርከኒ እምፈነውኩከ በትፍሥሕት ወበሐሤት ወበማሕሌት ወበከበሮ ወበመሰንቆ። ወሚመ ኢይደልወኒኑ ከመ እሣም ደቂቅየ ወአዋልድየ? ወይእዜሰ ከመ አብድ ገበርከ። ወይእዜኒ እምክህልኩ ገቢረ እከይ ላዕሌከ ወባሕቱ አምላከ አቡከ ይቤለኒ ትማልም ዑቅ ርእሰከ ኢትግበር ሕሡመ ላዕለ ያዕቆብ። ወይእዜኒ ሑር እመ ፈተውከ ከመ ትሑር ቤተ አቡከ ወለምንት ትሰርቀኒ አማልክትየ? ወአውሥአ ያዕቆብ ወይቤሎ ለላባ እስመ መሰለኒ ዘተሀይደኒ አዋልዲከ ወኵሎ ንዋይየ። ወይእዜኒ ርኢ ለእመቦ ንዋይከ ኀቤየ ወንሣእ ወበኀበ ዘረከብከ አማልክቲከ ኢይሕየው። ወናሁ አሰምዕ ለከ በቅድመ እሉ አኀዊነ። ወኢያእመረ ያዕቆብ ከመ ሰረቀት ራሔል። ወቦአ ላባ ቤተ ያዕቆብ ወኢረከበ ወወፅአ ወቦአ ቤተ ልያ ወፈተነ ወኢረከበ ወቦአ ቤተ ክልኤሆን ዕቁባቲሁ ወኢረከበ ወቦአ ቤተ ራሔል። ወራሔልሰ ነሥአቶሙ ለአማልክተ አቡሃ ወወደየቶሙ ውስተ ሕንባለ ገመል ወነበረት ላዕሌሁ። ወትቤሎ ለአቡሃ ኢይምሰልከ ዘአስተሐቀርኩከ እግዚእየ እስመ ኢይክል ተንሥኦ ቅድሜከ ከመ እስመ ትክት አነ። ወፈተነ ላባ ኵሎ ቤታ ለራሔል ወኢረከበ አማልክቲሁ። ወተምዐ ያዕቆብ ወተላኮዮ ለላባ ወይቤሎ ምንትኑ አበሳየ ወምንትኑ ጌጋይየ ዘዴገንከኒ ወፈተንከኒ ኵሎ ንዋይየ? ወምንተ ረከብከ እምነ ቆሳቁሰ ቤትከ? ናስተአኀዝኑ ቅድመ እሉ አኀዊነ ወይዝልፉ ማእከሌነ። 21 ዓመት ሊተ እንዘ አዐቅብ አባግዒከ ወአጣሌከ ወኢማሕስአ በግዕ ኢበላዕኩ እምአባግዒከ ወብልዐ አርዌኒ ኢያምጻእኩ ለከ ወእፈድየከ እምኀቤየ። እመኒ ቦ ዘተሰርቀ እመኒ መዓልተ ወእመኒ ሌሊተ በጠል እበይት ወነፍጸ ንዋም እምአዕይንትየ። 21 ዓመት ሊተ ዮም ውስተ ቤትከ ዘተቀነይኩ ለከ 14 ዓመተ ተቀነይኩ ለከ በእንተ ክልኤሆን አዋልዲከ ወሰብዓተ ዓመተ በእንተ አባግዒከ ወአኅለፍከ ብየ ዐስብየ 10 ጊዜ። ወሶበ አኮ አምላከ አብርሃም አቡየ ዘሀሎ ምስሌየ ወሶበ አኮ በፍርሃተ ይስሐቅ ዕራቅየ እምፈነውከኒ። ወርእየ እግዚአብሔር ጻማሆን ለእደውየ ወገሠጸከ ትማልም። ወአውሥኦ ላባ ለያዕቆብ ወይቤሎ ደቂቅከኒ ደቂቅየ ወአዋልዲከኒ አዋልድየ ወእንስሳከሂ እንስሳየ ወዝ ኵሉ ዘትሬኢ ዘዚአየ ውእቱ። ለእላ አዋልድየ ምንተ እንከ እሬስዮን ኵሎን ዮም ወለውሉዶንሂ ዘወለዳ። ወይእዜኒ ነዓ ንትመሐል አነ ወአንተ ወይኩን ሰላም ማእከሌየ ወማእከሌከ። ወተንሥአ ያዕቆብ ወነሥአ ያዕቆብ እብነ ወአቀመ ሐውልተ። ወይቤሎሙ ያዕቆብ ለአኀዊሁ አልዱ አእባነ። ወአለዱ ወገብሩ ወግረ ወበልዑ ወሰትዩ ዲበ ይእቲ እብነ ወግር። ወይቤሎ ላባ ዛቲ ወግር ስምዕ ማእከሌየ ወማእከሌከ። ወሰመያ ላባ ወግረ ስምዕ ወያዕቆብኒ ሰመያ ከማሁ። ወይቤሎ ላባ ለያዕቆብ ነያ ዛቲ ወግር እንተ አቀውም ስምዕ ማእከሌየ ወማእከሌከ። ወበእንተ ዝንቱ ተሰምየ ስማ ወግረ ስምዕ። ወይቤሎ ላባ ራእየ አስተርአየኒ እግዚአብሔር ይርአይ ማእከሌየ ወማእከሌከ ዮም ከመ ንትረኃቅ አሐዱ እምካልኡ። ከመ ኢትሣቅዮን ለአዋልድየ ወከመ ኢትንሣእ ብእሲተ ላዕሌሆን። ወርኢ ናሁ አልቦ ዘሀሎ ምስሌነ። እመኒ ዐደውኩ ኀቤከ ዛቲ ወግር ወዛቲ ሐውልት ትትለወኒ በእኪት። ወአንተኒ ለእመ ዐደውከ ኀቤየ አምላከ አብርሃም ወአምላከ ናኮር ይፍታሕ ማእከሌየ ወማእከሌከ። ወመሐለ ሎቱ ያዕቆብ በፍርሃተ ይስሐቅ አቡሁ። ወሦዐ ያዕቆብ መሥዋዕተ በውስተ ደብር ወጸውዖሙ ለአኀዊሁ ወበልዑ ወሰትዩ በቤቱ ወቤቱ ውስተ ውእቱ ደብር። ወተንሥአ ላባ በጽባሕ ወሰዐመ አዋልዲሁ ወደቂቆን ወባረኮሙ ወተመይጠ ላባ ብሔሮ ወሖረ።